ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 15 ጁን ሰነት 2022 ዱሉይ ሀላ አክባር፣ ከሰልፍ አርእስ አክባር። እት ምዴርያት ባርንቶ ወግንዳዕ እብ መናሰበት 20 ጁን ኬዋታት ገብአ። እት አቅሊም ቅብለት በሐር ቀያሕ ተበረዓት ደም ዲብ ዘይድ መጽእ ሀላ። እት ለትፈናተ መዳይን ኢጣልየ ለነብሮ መዋጥኒን ተበረዓት ማል ወደው። እግል አስላሕ ነወዊ ዝያድ 82 ቢልዮን ዶላር ፈግረ። እትሓድ አውሮፓ እግል ብሪጣንያ ለአትዐግብ። እት አሜሪካ እኪት ሓለት ጀው ዲብ መናበረት ተእሲር ተመጽእ። ምን አርእስ አክባር ዲብ ተፋሲሉ። እት ምዴርያት ባርንቶ ወግንዳዕ እብ መናሰበት 20 ጁን አምዕል ሹሀዳ ዲብ መቃብር ምሔርበት ወብዕድ ድዋራት ኬዋ ገማል ገብአት። እት ምዴርየት ባርንቶ ሸቃለ ሕኩመት፣ አንፋር መሓብር ተዓውን፣ ገዳይም መናድሊን፣ ክፈል ዴሽ 716 ወሸዐብ ምን ዮም 11 እስክ ዮም 14 ጁን ዲብ መቃብር ምሔርበት ወራታት ነዳፈት ድዋር፣ አትሳና አሽርዐት ወብዕድ አሽቃል ክምሰል ሰርገለው ተአመረ። ናይ ዶሉ ምዲር ምዴርየት ባርንቶ አሰይድ የማነ መሓሪ፣ ሀደፍለ ኬዋ እበ ከስስ እተ ሀበየ ሐብሬ፣ ዝክረት ሹሀዳ እግል ዲመ ካብረት ክምሰል ትነብር፣ እብ ወቀይ እግል አከዶት ክምሰልቱ ዲብ ሸሬሕ፣ እምበል ለወራታት ኬዋመ፣ ሰዳይት ዓይላት ሹሀዳ ክምሰል ወዱ ክምሰል ህለው ሐበረ። እሊ ክእነ ዲብ እንቱ፣ ምን 10 ምዴርያት አቅሊም ቅብለት በሐር ቀያሕ ለመጸው ዲብ መርከዝ ተእሂል ዕሉም እጅትማዕየት ደንጎሎ ለህለው ዝያድ 180 ካድር፣ ዲብ ዮም 11 ጁን ዲብ መቃብር ምሔርበት ግንዳዕ ሕድ ለአትሸብህ ኬዋ ክምሰል ወደው ተአመረ። 20 ጁን ገለድነ ለነአጀድድ እተ ዕለት ክምሰልተ ለሐበረው መሻርከት፣ ዓይላት ሹሀዳ ዲብ ኩሉ መጃላት እግል ልትሰደው ገለዶም አጀደደው። እት መዲነት ግንዳዕ ለሀለ መአሰሳት መፍርየት ጀብሀት ሸዕብየት እግል ዲሞቅራጥየት ወዐዳለት ክምሰልሁመ፣ አንፋር እዳረት አቅሊም ወወጠንያይ መሓብር ዲብ ዮም 14 ጁን እት መቃብር ምሔርበት እትላ እለ ለትመስል ኬዋ ክምሰል ወደው ወኪል ኤሪና ምነ ምዴርየት ሐበረ። እት አቅሊም ቅብለት በሐር ቀያሕ ዲብ መትበርዖት ደም ለዐለ ፈሀም ዲብ ወሴዕ ሰበት መጽአ፣ መትበርዖት ደም እብ ምራድ ኖስ እግል አትናያት ላልትሐመድ ካድም ገብእ ክምሰል ሀለ ተሐበረ። እሊ ለትሸርሐ እድንያይት አምዕል ተበረዓት ደም ዲብ መዲነት ባጼዕ፣ ዲብ ምዴርያት ባጼዕ፣ ናቅፋ፣ አፍዐበት፣ ገልዐሎ፣ ሽዕብ፣ ፈሮ ወግንዳዕ እብ ለትፈናተ ጽበጥ እተ ለትዘከረት ዲበ መናሰበት ቱ። እብ ደረጀት አቅሊም ዲብ ዮም 14 ጁን ዲብ መዲነት ባጼዕ እተ ለገብአት መናሰበት፣ ርኢስ መሕበር መትበረዓት ደም እብ ምራድ ኖስ ዲብ አቅሊም ቅብለት በሐር ቀያሕ አሰይድ አሕመድ ጃዕፈር፣ ዲብ ሰነት 2015 ለተአሰሰ መሕበር፣ ዲብ መትነዛም ወወቀሎት ፈዛዐት መጅተማዕ ወአብዝሖት መትበረዓት ደም እብ ምራድ ኖስ ዝያድ ከድም እቱ ክምሰል ዐለ ዲብ ሸሬሕ፣ እስክ እለ ዝያድ 4500 ሐፋዘት ደም ክምሰል ሀበው አብርሀ። አስክ እለ እበ ሰርገለ ወራታት፣ ምስለ እግል ልትበጸሕ ለልትሐዘ ሀደፍ ዲብ ልትርኤ ለልትሳነን ክምሰል ኢኮን ዲብ ሸሬሕ፣ ኢመትወጣይ ጀው ወእብ ደረጀት አቅሊም ባንከት ደም ሰበት ኢህሌት ምን አግደ መታክል ክምሰልቱ አብርሀ። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሀ እብ ጀሀታ፣ ለወቀይ እብ ከማሉ እንደ ትሰርገለ እተ ትትሐዘ ደረጀት እግል ትትበጸሕ እተ ተእሲር ለወዱ አንፋር ተርኪዝ እግል ልግበእ፣ እስክ ለደህረት ደረጀት እብ መትሰባል እግል ልትከደም አትፋቀደት። መሕበር መትበረዐት ደም እብ ምራድ ኖስ ዲብ አቅሊም ቅብለት በሐር ቀያሕ እስክ እለ ዝያድ 3000 ሳብታም አንፋር ህለው እግሉ። እት ለትፈናተ መዳይን ኢጣልያ ለነብሮ ኤረትርዪን በራምጅ መዳፍዐት እግል ልትሰርገል 310,504 ዩሮ ክምሰል ትበርዐው፣ እት ዮም 14 ጁን እብ ቃብል እተ ወደዉ ጌማም ሰር ሰነት ሐበረው። እተ ናይ 16 መዲነት መመቅረሐት ተጀመዓት ጀብሀት ሸዕብየት እግል ዲሞቅራጥየት ወዐዳለት ወመሓብር ወጠን፣ አዋልድ አንሳት ኤረትርያ፣ ሸባብ ጀብሀት ሸዕብየት እግል ዲሞቅራጥየት ወዐዳለት፣ ጃልያት ወልጅነት ሚድያ ወዲፕሎማስየት ለሻረከው እቱ እጅትማዕ፣ መስኡል ሽኡን ሸዐብ ወጃልያት ዲብ ኢጣልያ አሰይድ ግርማይ ሀብተሚካኤል እተ አስመዐያ ከሊመት፣ እተ ሐልፈውነ ስስ አወርሐት ለአትሰርገለ ወራታት መዳፍዐት ዕዉት ክምሰል ዐለ ሸርሐ። እብ አሳስ ለትቀደመ ተቅሪር፣ ስካን ሚላኖ 124,390፣ ሮማ ህዬ 85,600፣ ቦሎኛ 37,000፣ ፈረንሳ 24,300፣ ባሪ 11,550፣ ናፖሊ 11,400፣ ቶሪኖ 90,000፣ ፓርማ 8,650፣ ካታንያ 7,300፣ ቬሮና 7,100፣ አብሩሶ 5,950፣ ፒዛ 3,900፣ ፓሌርሞ 3,200፣ ጄኖቫ 3,200፣ ብሬሻ 2,900፣ ፒስቶያ ህዬ 2,100 ዩሮ ተበረዓት ዋድያም ክምሰል ህለው ተአመረ። እተ ክሉ ተጀመዓት ተቃሪር ወራታቱ ለቀደመ እቱ እጅትማዕ፣ እብ ደረጀት ኢጣልያ እተ መጽእ ወሬሕ ጁላይ ዲብ መዲነት ቦሎኛ ለገብእ መህረጃን እብ ክሱሱ እተ ገብእ መዳሊት ጎማት ክምሰል ገአት ተአመረ። ሰፊር ደውለት ኤረትርያ ዲብ ኢጣልያ አሰይድ ፍስሐጼን ጴጥሮስ እግል መሻርከት እብ ክሱስ ሓድረት ሓለት ዐድነ፣ መንጠቀትነ ወዓለም ተውዴሕ ሐቆለ ሀበ፣ መትነዛሞም እንደ አተረደው እግል ዝያድ መዳፍዐት እብ ፈዛዐት ውቅል እግል ልሽቀው ትፋነ። እት ምዴርየት ሻምበቆ ዲብ ዮም 13 ጁን ለዘልመት ዝላም ዐገብ ዲብ አዳም ወመምተለካት መደረት ክምሰል አጅሬት ተአመረ። እበ ዲብ ሳዖታት አልዐስር ለዘልመት ዝላም ዐገብ እት ሽቢህ መዲነት ሻምበቆ ለአትበነ ሰከን ሸቃለ ወመካትብ ሸሪከት ብናእ ብድሆ እብ ከማሉ ልትደመር ዲብ ሀላ፣ ኦሮ ዕዱ ሸሪከት ብድሆ መዛብጥ ቀሊል ክምሰል ሳደፈዩ፣ መመቅረሓይ ሽቅል ናይለ ሸሪከት አሰይድ ገብረትንሳኤ አብርሃ ሐበረ። እምበል እሊመ፣ ገሌ አፍሱል መድረሰት ምግባይት ደረጀት ሐወልቲ ዘንጊሁ ክምሰል ትገላ፣ ተከልብ ብዞሕ ክምሰል ትዋደቀ፣ ዐደዱ አክል ሕድ ለኢትደላ ንዋይ ምን አርእሰ ዐጣል ወአባግዕ ህዬ ክምሰል ትማየተ ለከበር እብ ተውሳክ ወዴሕ። ዲብ ሽብህ መዲነት ሻምበቆ ህዬ ኦሮ እናስ መደረት ዐባይ ጀረ ዲቡ ዲብ ህሌት አትሳናይ እንደ ገአቱ፣ እግል ክድመት ዶሉይ ለዐለ ከጥ ከህረበት ዐዋሚዱ ክምሰል ትዋደቀ ወኪል ኤሪና ሕቡር ሀላ። እሊ ክእነ ዲብ ሀላ፣ ዲብ እዳረት ደዋይሕ ብሹካ ገዘጎባይ እተ ልትበህል ድጌ ዲብ ተዕዲን ለመድ ፍሩራም ምነ ዐለው ዎሮት መዋጥን ምክራዩ ድሊት ክምሰል ኢህሌት ለአትረከበት ሐብሬ እብ ተውሳክ ተፍህም። እት ምዴርየት ሰንዐፌ እማት እዳራት ደዋይሕ ሐኪር፣ መጠራ ወዲብ ከርስ መዲነት ሰርሓ እግለ ልትረከቦ አንፋር ቅዋት ድፋዕ ሕራብ እንዴ ወደያ አትናየተያሆም። መስኡለት ፈሬዕ መሕበር ወጠን አዋልድ አንሳት ኤረትርያ እተ ምዴርየት አሰይደ አፍራሕ ዐሊ እተ ለአስመዐተ ከሊመት፣ ለእብ እማት ነስአት መባደረት ምስል ፈራሰት ቅዋት ድፋዕ ለትትሳነን ምንመ ኢኮን፣ መጦርኩም ክምሰል ህሌነ እግል አከዶት ቱ ዲብ ትብል ሸርሐት። እግል ዴሽ እንደ ወከለ ከሊመት ለአስመዐ ኮሎኔል ምክኤል ወልዳይ ህዬ፣ ሸዐብ ድቁብ ዴሽ ድቁብ ከልቅ፣ ዴሽ ድቁብ ህዬ ውሕደት ወሰላም ሸዐብ ወወጠን ለአደምን እት ልብል፣ ዐላቀት ሸዐብ ወዴሽ ዲብ ኤረትርያ ፍንቲት ክምሰልተ ዲብ ሸሬሕ፣ እግለ እብ እማት ለአትነስአት መባደረት ሐመዳ። እተ መናሰበት ፈራሰት ወምስትንክራት ቅዋት ድፋዕ ኤረትርያ ለሸርሕ ወራታት ፈን ቀደመ። እሊ ክእነ ዲብ ሀላ ስካን እዳራት ደዋይሕ ማይ ጉዱፍ፣ ፎርቶ፣ ማይ ቴራ፣ ጨጋሮ ወክሳድ እምባማ፣ ሕድ ለትሸብሕ ሕድርኖት እግል ቅዋት ድፋዕ ኤረትርያ ክምሰል ወደያ ወኪል ምነ ባካት ሐበረ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አስላሕ ነወዊ ዐለም ለመልካ ስዕ ደውለት ዲብ ሰነት 2021 ለመጃል እግል ጠወሮት ዝያድ 82 ቢልዮን ዶላር ሚዛንየት ክምሰል አፍገረያ ተቃሪር አከዳ። ለሚዛንየት ናይለ ስዕ ደውለት እት ሰነት 2020 እት ሕድ ለሸብህ መጃል ምነ ለአፍገረያሁ ተካሊፍ እብ 8 ምእታይት ክምሰል ትዘይድ እተ ትቀደመ ተቃሪር ሽረሕ ህላ። ዝያድ ሰር ምን እሊ ተካሊፍ እሊ አሜሪከ ክምሰል አፍገረቱ፣ ቻይና ወሩስያ ህዬ ዲብ ካልአይት ወሳልሰይት ደረጀት ርቱባት ክምሰል ህለያ ለተቅሪር እብ ተውሳክ ለሐብር። አሜሪከ፣ ቻይና፣ ሩስያ፣ ብሪጣንያ፣ ፈረንሳ፣ ህንድ፣ እስራኤል፣ ፓኪስታን ወቅብለት ኮርያ አስላሕ ነወዊ ለመልከ ድወል ክምሰልተንመ ለከበር እብ ተውሳክ ለአክድ። እት ጠወሮት አስላሕ እብ ዓመት፣ አስላሕ ነወዊ ህዬ እብ ፍንቱይ ለትገብእ ጅግራ እግል ዓለም ዲብ ርዕብ እግል ኢትሽመመ ብዝሓም መተቅብለት ፈርሀቶም ሸርሖ። እትሓድ አውሮበ፣ ብሪጣንያ ገሌ ክፋል ናይላ ቀደም ክልኤ ሰነት ለፈረመት እተ እትፋቅየት ተጃረት ሸቄ እበ ክምሰል ይህሌት ዲብ ሸርሕ፣ እት ረአሰ ምስዳር ቃኑንየት እግል ትትነሰእ ክምሰል አንበተት አትአመረ። ብሪጣንያ እብ ፍንቱይ፣ ምስል ቅብለት አየርላንድ ለገአ እትፋቅ ተጃረት እብ ድግማን መራጅዐት ክምሰል ወዴት እቱ ለሐበረ ለእትሓድ፣ ለምስዳር በይን እግል እድንያይ ቃኑን ተጃረት ለአትከይድ ክምሰልተ ሸርሐ። ምናተ ሕኩመት ብሪጣንያ እግል ገሌ ምነ እትፋቅየት ክምሰል ሸጥበቱ እትሓድ አውሮበ ሸከ ህላ። ለእትሓድ እብ ተውሳክ ብሪጣንያ ለፈረመት እተ እትፋቅየት ለትቀይድ ክምሰልተ ዲብ ሸርሕ፣ እግል ትሽጠቡ ሐቀ ቃኑኒ ክምሰል አለበ ሕቡር ሀላ። እትሓድ አውሮበ ወብሪጣንያ ዲብ ደንጎበ ሰነት 2020 እትፋቅ ተጃረት ምን ፈረመው፣ ለእትፋቅ ምን ክፍለት ናይለ ሐልፈት ሰነት ፈዓሊ ክምሰል ገብአ ለልትአመር ቱ። እት አሜሪካ፣ እብ ሰበብ ሓለት እኪት ናይ ጀው ኦሮ መሰለስ ምን ሸዐብላ ደውለት ተእሲር እኩይ ጋብእ ዲብ ክምሰል ሀላ ተቃሪር ምነ ደውለት ሐበረ። እትለ ሳምን ጎነ፣ ዲብ ርሒብ ክፋላት አሜሪካ ለትረአ ምን ቅያስ ወለዐል ሐፋነት፣ አምዋጅ ወወለውል፣ ብቆት ነድ ወተርቅ እብ ቀለቀሎ ለኢልትዋገም ከሳር ለአጀረ ክምሰል ሀላ ለተቅሪር እብ ተውሳክ ሸሬሕ። ምውዳቅ ጸሓይ አሜሪካ እበ ሓለት ዝያድ ምነ ተእሲር ለገአ ዲቡ ድዋራት ክምሰል ታመ ልትሐበር። እት አሜሪካ እብ ሰበብ ሓለት ጀው ለአጀረ ከሳይር ዲብ ዘይድ መጽእ ክምሰል ሀላ ለሐበረው ተቃሪር፣ ዲብ ገሌ ድዋራት ለደውለት እግል አውርሐት ለለአተላሌ ብቆት ነድ ድባዕ ክምሰል ልትከለቅ ለአፍህም። ከሐይሳም ወሐይሳት መተቅብለትና ለእግል ዮም ምሴ ዱለ ለአክባር እግል አትምም፣ ርእስ አክባር እግል እትገምግልኩም። እት ምዴርያት ባርንቶ ወግንዳዕ እብ መናሰበት 20 ጁን ወራታት ኬወ ገብአ። እት አቅሊም ቅብለት በሐር ቀያሕ ተበረዓት ደም ዲብ ዘይድ መጽእ ክምሰል ሀለ ተአመረ። ለትፈናተ መዳይን ኢጣልያ ለነብሮ መዋጥኒን ተበረዓት ማል ወደው። እግል አስላሕ ነወዊ ዝያድ 82 ቢልዮን ዶላር ክምሰል ፈግረ ተአመረ። እትሓድ አውሮፓ እግል ብሪጣንያ ለአትዐግብ። እት አሜሪካ እኪት ሓለት ጀው ዲብ መናበረት ሸዐብ ተእሲር ተአመጽእ። ከሐይሳም ወሐይሳት መተቅብላትና ለእግል ዮም ምሴት ዱሉይ ለዐለ አክባር እትላ ተምም። ምሴት ኬር ወበርከት ምስል ለተሌ በራምጃትና።